တ်ႉသွေႇ သူတော်စင်အပေါင်းတို့ ကာယစိတ်ထားနှစ်ဖြာသော သုခအပေါင်း ပြည့်စုံနိုင်ကြပါစေ။ ကံပွဲကံစင်အောင် သိဒ္ဓိကာရတော်မြတ်ကြီး အတ္တိ ဒေဝဓမ္မနေ သ ကုသလော ပဂါ ဒေါမယ Idaṃ puññaṃ assomi devadānaṃ dukkhārasa. Tena puññānubhāvena sabbe rogā vimuccantu, sabbaparā vimuccantu, sabbasokā vimuccantu. Tesamettānubhāvena laddhalābhānubhāvena laddhabhogānubhā laddhasukhā bhavantu me. ဤကံပွဲအောင်စင် အောင်သိဒ္ဓိကာရတော်မြတ်ကြီးကို အစဉ်အမြဲ ရွတ်ဖတ်ပူဇော်နာယူကြသူများမှာ ညံ့သောကံ၊ ဆိုးသောကံ၊ နိမ့်ကျသောကံ၊ မိမိမိသားစုတို့၏ အသိုက်အဝန်း ဆွေမျိုးတို့၏ နိစ္စသောကံစတာများ ပေပျောက်စေ၍ ကံကောင်းရှင်ရတနာတည်းဟူသော ကံပွဲကံမြင်ရှင်ကို ရရှိစေ၏။ ကံပွဲရှင် လာဘ်ပွဲရှင်၊ စီးပွားလာဘ်လာဘ တိုးတက်ခြင်းတို့ကို ဆောင်ကြဉ်းပေးစေ၏။ အောင်သိဒ္ဓိမင်္ဂလာ မေတ္တာဓာတ်ကာရတော်မြတ်ကြီးကို အထူးရွတ်ဖတ်ပူဇော်ကြပါလေ။ အနန္တငါးပါး မေတ္တာဓာတ်ကာရတော်မြတ်ကြီး ဗုဒ္ဓဂုဏ်တော် အနန္တော၊ ဓမ္မဂုဏ်တော် အနန္တော၊ သံဃဂုဏ်တော် အနန္တော၊ မာတာပိတုဂုဏ်တော် အနန္တော၊ ဗုဒ္ဓဂုဏ်တော် အနန္တော၊ ဗုဒ္ဓသာ သီဝမေတ္တာ ဂဏှာမိ။ ဓမ္မဂုဏ်တော် အနန္တော၊ ဓမ္မသာ သီဝမေတ္တာ ဂဏှာမိ။ သံဃဂုဏ်တော် အနန္တော၊ သံဃသာ သီဝမေတ္တာ ဂဏှာမိ။ မာတာပိတုဂုဏ်တော် အနန္တော၊ မာတာပိတုတဿ သီဝမေတ္တာ ဂဏှာမိ။ အာစရိယဂုဏ်တော် အနန္တော၊ အာစရိယဿ သီဝမေတ္တာ ဂဏှာမိ။ အနန္တငါးပါး မေတ္တာဓာတ်ကာရတော်မြတ်ကြီး Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ထီပေါက်စင်သော ကာရတော်မြတ်ကြီး Etadekaṃ bhikkhave mama sāvakānaṃ bhikkhūnaṃ paṭhamasallakaṃ gaṇaddhānaṃ. Yadidaṃ iddhādāno, etena saccavajjena tathā me hotu sabbadā. Etadekaṃ bhikkhave mama sāvakānaṃ bhikkhūnaṃ paṭhamasallakaṃ gaṇaddhānaṃ. Yadidaṃ iddhādāno, etena saccavajjena tathā me hotu sabbadā. Etadekaṃ bhikkhave mama sāvakānaṃ bhikkhūnaṃ paṭhamasallakaṃ gaṇaddhānaṃ. Yadidaṃ iddhādāno, etena saccavajjena tathā me hotu sabbadā. ဘိုးမင်းကောင်း၏ အရှုံးအနှောင်းမှ လွတ်မြောက်စေသော ကာရတော်၊ ဤအပင် ဘိုးမင်းကောင်း၏ အရှုံးအနှောင်းမှ လွတ်မြောက်စေသော ကာရတော်မြတ်ကို ရွတ်ဖတ်ပူဇော်နာယူကြသူများမှာ အရှုံးအနှောင်း အခက်အခဲ အကျပ်အတည်း တိုက်ခိုက်များအားလုံးမှ အောင်မြင်လွတ်မြောက်စေ၏။ သီလခံယူ၍ ဆောက်တည်ပါလျှင် ယုံယုံကြည်ကြည် ကျင့်ပူဇော်၍ ပို၍စွမ်းထက်စေ၏။ Amhākaṃ catuyo vijjā dīghā rūkkhamahiddhikā, balavā yaduddasehi sabbasampattisiddhiyā. Jino me tiṭṭhatu issitadesayā, tiṭṭhatu me āyu, lābho labhatu me sadā, soko rogo vinassatu, seyo sukhā bhavantu me. ငွေဝင်စေသော ဂုဏ်တော် 13 ပါး ကာရတော်ဘုရားရှိခိုး၊ ဤဂုဏ်တော် 13 ပါး ကာရတော်မြတ်ကို ရွတ်ဖတ်ပူဇော်နာယူကြသူများမှာ အလုပ်အကိုင်စီးပွားများ တိုးတက်အောင်မြင်စေခြင်း၊ လာဘ်လာဘ ရွှင်လန်းစေခြင်း၊ ထီထိုးသောလည်း ထီပေါက်စေခြင်းစသည် အလွန်တရာမှဖြင့် ကြီးမားသော လာဘ်လာဘများ ရရှိစေခြင်း၊ အရဟံ ဘိ အာဏာစယံ သုခဒံ အမိတံ ဝိရဇံ လလိတံ အတုလံ Saraṇaṃ tipupphakamārāmakaṃ duggataṃ saraṇaṃ paṇamāmi jinaṃ. Arahaṃ viya-dāsehaṃ duggataṃ amitaṃ virajaṃ lalitaṃ atulaṃ. Saraṇaṃ tipupphakamārāmakaṃ duggataṃ saraṇaṃ paṇamāmi jinaṃ. Arahaṃ viya-dāsehaṃ duggataṃ amitaṃ virajaṃ lalitaṃ atulaṃ. Saraṇaṃ tipupphakamārāmakaṃ duggataṃ saraṇaṃ paṇamāmi jinaṃ. အေးချမ်းသာယာ နိမိတဂန္ဓာတော်မြတ်ကြီး၊ အေးချမ်းသာယာ လိုတိုင်းရကြစေဖို့ လူတိုင်းအိမ်တိုင်း လာလာပါ ထူးပိုးမြတ်ခြင်းကို ဆောင်ကြဉ်းပေးစေနိုင်သော အေးချမ်းသာယာ နိမိတဂန္ဓာတော်မြတ်ကြီးကို ပထမ ဘိုးဘိုးအောင်မှ ချီးမြှင့်တော်မူသော ဂန္ဓာတော်မြတ်ကြီး ဖြစ်ပါပေ၏။ ဤဂန္ဓာတော်မြတ်သည် ကျေးဇူးတော်ပေါင်းနဲ့ ပြည့်စုံတော်မူသော ဘုရားရှင်အား ရည်ညွှန်း၍ ပူဇော်ထားသော ဂန္ဓာတော်မြတ်ကြီး ဖြစ်ပါပေ၏။ ပူဇော်သူများမှ စီးဝါးလာလာပါသည် တနေ့တခြား ဒီအလား တိုးပွားစည်ပင်စေ၏။ ငွေများသည်လည်း တစ်လုံး